ବାବା। ହଁ, ଆଇଲାସ ପିଲା, ହଁ, ତୁଆଲ ଦେ ସେଟା, ବସ, ତୁଆଲ ଦେ, ତୁଆଲ ଦେ। ବସା, ବସା ପିଲାମାନେ। ହଁ, ତ ପିଲାମାନେ, କାଇଁ ଅସୁବିଧା ହେଲା, କୁହ ମକେ। ବାବା, ଏକ ଟୋକି ନା ପଟବାତ, ବାବା। ଟୋକି ନା ପଟବା ଅଛି? ହଁ। ବାତ ତ, ତୁମେ ଟେନସନ୍ ନା ନା ପିଲାମାନେ, ମୁଇଁ ଆଛି କାଇ? ମୁଇଁ ରହୁ ରହୁ କାଇ ଟେନସନ୍ ତମେ? ତ, ମନ୍ତ୍ର ପଢ଼ଲି। ଆସ୍ ପୁଟି, ବାସ୍ ପୁଟି, କୁକୁଡ଼ା ଗୁଲୁଟ ପୁଟି, ଟପେ ବଟ ମିଲ ଚିଙ୍ଗନ ନାକି, ବର୍କେ ନାକି। ସ୍ୱାହା। ହଁ। ଏନ୍ତି ନାଇଁ ବାବା, ବର୍କେ ନାକି ନାଇଁ ବାବା, ସୁନ୍ଦରୀ ଟୋକି। ସୁନ୍ଦରୀ ଟୋକି? ଓ, ଭୁଲି ଗଲା, ସରି, ସରି। ଆସ୍ ପୁଟି, ବାସ୍ ପୁଟି, କୁକୁଡ଼ା ଗୁଲୁଟ ପୁଟି, ଏକେ ଗୋଟେ ମିଲ ସୁନ୍ଦରୀ ଟୋକି, ଓମ୍ ସ୍ୱାହା। ବାବା, ମୋକେ ଡାଉଟ୍ ଅଛି। ଡାଉଟ୍ ଅଛି? କାଇ ଡାଉଟ୍? ମକେ ଡାଉଟ୍ କରବାସ୍ ତମେ? ମକେ ଡାଉଟ୍ କରବାସ୍? ତୋର ନାଁ ପିଙ୍କୁ ଆଏ, ତାର ନାଁ ବଲି ଆଏ, ତାକେ ଡେବରି ଡେବରି ବୋଲିକେ ଡାକୁଆସ୍। ଆରେ ବାବା! ମକେ ଡାଉଟ୍ କରବାସ୍? ତୋର ବୟସ 17 ଆଏ, ତାର ଆରେ! ତନେକରା, ତନେକରା। ଏ, ଆଧାର କାର୍ଡ ଜେରକ୍ସ ମାଙ୍ଗଲି ଆସ୍ କର। ମାଙ୍ଗ, ଆଧାର କାର୍ଡ ଜେରକ୍ସ ମାଙ୍ଗ। ଆଧାର କାର୍ଡ ଜେରକ୍ସ ଦେ। ଆଧାର କାର୍ଡ ଜେରକ୍ସ ନିଅ ବାବା। ଆଚୋ ଚାଙ୍ଗୋ ଏ। ତ ତୋର ବୟସ 17 ଆଏ, ତୋର 12 ଆଏ। ଆରେ ବାବା! ତନେକରା। ଏ ବାବା। ଡାଉଟ୍ ଲାଗ୍ସି। ଗର ହେଲା ରେ, କାଏ କାଏଟା ମୁଇଁ କହେବେ, କାଏ କାଏଟା ନାଇଁ। ଆଜି ଦୁଇଟା ଉଠି ଆସଲା, ଛି ରେ, ମୋର୍ ମୁଡ୍ କାମ ନା କରଲାନି। ଗରମେ ବାବା ହେଇଗଲି ଆଜ୍, କିଛି ନା ଜାନି। ଏତେ ଆଇଡିଆ। ତାକର୍ ସାଇକେଲ ଗଲି। ଇ ସାଇକେଲ ବିଷୟରେ କାଏ କାଏଟା ଯଦି କହିଦେବି ବୋଇଲେ, ଓଇ ଲୋକ୍ ମୁଇଁ ସତ୍ କରବା। ୟା, ୟା। ଇଟା କହିବି ନି ଯିକରି ସାଇକେଲ ବିଷୟରେ କାଏ କାଏଟା। ହଁ, ଯିବତା ନି। ତୁମେ ମକେ ଅଧିକ ଡାଉଟ୍ କରିନେ ବା ଆସନି, ମୁଇଁ ଜାନବି ଅଛେ। ତୁମେ ଦୁଇଟା ସାଇକେଲ ଆନଲା ଆସନି। ଆରେ ବାବା! ସାଇକେଲ ଗୋଟେ ଟୋକି ଲଗ୍ ଚେଗବାଟା, ଗୋଟେ ପିଲା ଲଗ୍ ଚେଗବାଟା। ଆରେ ବାବା! ଆରେ କାଇଟା କହିବାର ବେ? ଆ ଦେଖା, ନବୀନ ପଟ୍ଟନାୟକ ଯାଇଛେ ଜାନସି ନା। ଓ ଦେ। ଛିଡ଼ି ଯାଇ ନା। ଛିଡ଼ି। ଲାଗି ଅଛି। ଓ ଦେ, ଏଇଟା କାଟେ। ଆରେ ଭାଇ, ଏତ୍କି ଗୋଟେ ଜିନିଷ୍ ମନେ ରଖି ନା ପାରଲି, ପାସରି ଗଲି କାଏ କାଏଟା। ସାଇକେଲ ତାର ଇଟା ଗୋଟେ ପାନି ବୋତଲ ଅଛି, ହଁ। ଦେଶୀ ମଦ ଦେଶୀ ନି। ଏରେ ପାନିଟା ରେ, ଛି, ଛି। ପାନି ବୋତଲ ଗୋଟେ ଅଛି, ଆରେ ସିଲି, ହଁ। ଫୁଲ୍ ମନ ଲଗାଇଲା ତାରି ହେଦେ, ୱାହ, ବଢ଼ିଆ ଅଛି ରେ, ହଁ। ଇଟା ଅନ୍ କହିଲେ ଆରେ ବୋଲୁ ସତ୍ କରବା। ଆରେ, ଆରେ, ଇଟା କାଟା? ସିଧା ଅଛି ଗୋଟେ ହ୍ୟାଣ୍ଡେଲ, ହଁ, ଇଟା ମୁଇଁ କହିବି ଯା। ଆ, ଦେଲୁ ନବୀନ ପଟ୍ଟନାୟକ। ଛିଡ଼ି ଯାଇ। ଧକ୍କା ନା ଦେଲା, ଖାଲି ଗଲା ନା। ଓ। ତ ପିଲାମାନେ ଶୁନା, ଇବାର ତକା। ଏ ବାବା! ତମର ସାଇକେଲ ତାନେ ଗୋଟେ ପାନି ବୋଟଲ ଅଛି। ଆରେ ବାବା! ତମର ଦୁଇଟା ସାଇକେଲ ତାନେ ଚାରଟା ସିଲି ଅଛି। ଆରେ ବାବା! ତମର ସିଲି ତାନେ ଫୁଲ୍ ମନ ଲଗାଇଲା। ଆରେ ବାବା! ତମର ସାଇକେଲ ତାନେ ଗୋଟେ ସାଇକେଲ ହ୍ୟାଣ୍ଡେଲ ସିଧା ଅଛି, ଗୋଟେ ବାକ୍ଟା ଅଛି। ଆରେ ବାବା! ଏବେ ମିଶେ ତମ ମକେ ଡାଉଟ୍ କରଲାସ ନି? ନାଇଁ ବାବା, ନା। ନାଇଁ, ପଚାର ଆର୍ କାଇଟା। ନାଇଁ, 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 ନାଇଁ। ନା ପଚାରସ ତ। ମୋର କାମ ହେଇ ଯାଇସି। ଏକେ ବରକେ ନା କି ନାଇଁ, ସୁନ୍ଦରୀ ଟୋକି ମିଲବାଟା ମିଲସି ଏକା। କାଇ କାଇଟା ମାତ୍ର କରକେ ଲାଗସି। କାଇ କାଇଟା ମୁଇଁ କହିଦେବି, ଏଇଟା ମୁଇଁ ତମେ ଜାନି ରବାସ। ତ କାଇ କାଇଟା ଲାଗସି, ଏଇଟା ମୁଇଁ କହିଦେଲି ନେ, ଏଇଟା ମୁଇଁ ଆନବାସ ତମର କାମ ହେବାଟା ଏସି ଏକା ବାବୁ ମନ। ତ ଫାର୍ଷ୍ଟ କାଇଟା କରବାସ କି ଗୋଟେ କୁକୁଡ଼ା ଗୋଟେ ଆନବାସ କଲିଆଟା, ତାର ପଛେ ପୁଲି ମନ କାଚେ ଆନବାସ। ତମର କଥା ଶୁନା। କଲିଆ କୁକୁଡ଼ା ଗୋଟେ, ପୁଲି ମନ କାଚେ, ଆରି 10 ଟଙ୍କା ପୁଡ଼ି ବାସ୍ତା ମିଲସି କେନ୍ତା ତମର ଗାଁରେ? ମିଲସି ବାବା, ମିଲସି, ମିଲସି। ହଁ, ତ ପୁଡ଼ି ବାସ୍ତା ଗୋଟେ ପାଞ୍ଚଟା ପରା ଆନି ଦେବାସ। ତ ଆରି କାଇଟା? ଆରି ଚାଉଲ ଗୋଟେ ପଇଲି ପରା ଆନବାସ। ତମର କାମ ହେଇଯାଏସି କି ନା, ତମେ ଟେନସନ୍ ନା ନିଆ। ତମର କାମ ହେଇଯାଏସି, ତମେ ଏଇ ସବୁ ଜିନିଷ ଆନଲେ ଆସି, ତମେ ଯା ରହ। ଆରେ ବାବା! ଆରେ ଯା ବେ ନା ହୋ। ଆରେ ବାବା! ଏ କେଦାର ରେ, କେମନ କେଦାର। ଆରେ ବାବା! ଆରେ ବାବା! ଯା ନା। ଆରେ ବାବା! ଆରେ ବାବା! ଆରେ ବାବା!